ກົດໄລ ແລະ ກົດຊັບສະໄຄຣບ໌ເດີ. ສະບາຍດີທຸກຄົນ, ມື້ນີ້ພົບກັບຫ້ອງຄືເກົ່າເນາະ ຈາກຮູມ 555 ເນາະ ຊ່ອງແຫ່ງຄວາມສຸກສະໜຸກໄມ່ຮູ້ລືມ. ແຕ່ວ່າມື້ນີ້ມີ ໂອ້ຍ ແບັດຊິເບິດ. ໂອເຄ ເພາະວ່າມື້ນີ້ແມ່ນວັນທີ 10 ເນາະ, ມື້ອື່ນແມ່ນວັນທີ 11 ແລະ ວັນທີ 12 ແມ່ນວັນເກີດຂອງແມ່ເນາະ, ວັນເກີດຂອງແມ່ນ້ອງຫ້ອງເອງນີ້ແຫຼະເນາະ, ວັນເກີດຂອງແມ່ເຈົ້າຂອງນີ້ແຫຼະ. ຄິດວ່າຈະເຮັດເລື່ອງທີ່ເຊີໄພຣສ໌ເພິ່ນຢ່າງໜຶ່ງເນາະ, ແບບຊິເຮັດກ່ຽວກັບແບບວ່າຊື້ເຄ້ກ ແລ້ວກໍໃຫ້ເພິ່ນເປົ່າຫຍັງຫັ້ນນະ. ດຽວແຜນການໃຫ້ຕິດຕາມເບິ່ງໃນຄລິບທີ່ຊິຖ່າຍນີ້ແຫຼະ. ດຽວຊິເຮັດຫຍັງແດ່ ເລີ່ມປະຕິບັດແຜນການຫຍັງແດ່ ແລ້ວກໍຊິບອກເນາະ. ແຕ່ວ່າຕອນນີ້ກໍເປີດຄລິບແບບນີ້ ປະມານນີ້ໃຫ້ເບິ່ງເນາະ ວ່າເພິ່ນແບບວ່າປະຕິກິລິຍາໂຕ້ຕອບເພິ່ນຊິເປັນແນວໃດ, ເພິ່ນຊິແບບເຊີໄພຣສ໌ຕື່ນເຕັ້ນນຳເຮົາຫຼືບໍ່ເນາະ. ແຕ່ວ່າສຳລັບຂ້ອຍນະ ແຄ່ຄິດຊື່ໆກໍຍັງຕື່ນເຕັ້ນແຫຼະເນາະ. ສະບາຍດີທຸກຄົນ, ມື້ນີ້ກໍແມ່ນວັນທີ 11 ເນາະ, ເຊິ່ງມື້ອື່ນເນາະ ກໍແມ່ນວັນເກີດແມ່ທີ່ເຮົາຊິເຮັດເຊີໄພຣສ໌ເນາະ. ຕອນນີ້ກໍເດິກແລ້ວ ເພາະວ່າມື້ອື່ນບໍ່ມີເວລາຈັດຕຽມງານເນາະ, ແຕ່ວ່າເຮົາຕ້ອງເຮັດໄວ້ແຕ່ດຽວນີ້ເລີຍ. ນີ້ຄືປຸງເປົ່າທີ່ເຮົາຕຽມຈັດການຊິເຮັດງານເນາະ, ແຕ່ວ່າດຽວນີ້ບໍ່ສະບາຍນະ ເປັນໂລກ ໄທເຂົາເອີ້ນເກົາບໍ? ແຂນແບບວ່າໄຂ້ອະລັງການຂະໜາດ ໂຄດປວດ. ໃຜມີວິທີຮັກສາຫຍັງບອກແດ່ເດີ, ໝໍໃດດີໆບອກແດ່ ເພາະວ່າປວດແຂນແບບວ່າອະລັງການຂະໜາດນະ. ເບິ່ງສອງແຂນ, ແຂນນີ້ຮູ້ສຶກວ່າມັນໄຂ້ແຮງ. ດຽວເປັນຈັ່ງໃດຕຽມໄປເບິ່ງມື້ອື່ນເລີຍກໍໄດ້, ຕັດໄປເລີຍ. ນີ້ ຕຽມແລ້ວລະ ເຂົ້າໜຽວຕຽມໄປໃສ່ບາດເນາະ. ຕອນນີ້ເນາະ ເຮົາກໍມາເລາະຫາແມ່ວ່າແມ່ຊິຢູ່ໃສ. ນີ້ກໍແມ່ນກອງເຟືອງເນາະ ທີ່ພໍ່ເພິ່ນຕຽມໄວ້ ແລະ ເບື້ອງຂ້າງນີ້ເນາະ ກໍແມ່ນສວນຜັກເນາະ ທີ່ແມ່ເພິ່ນປູກ. ໂອ້ ເຮັດເທິງໜ້າກັນເລີຍ. ໄປ ດຽວໄປເລາະຫາແມ່ກັນກ່ອນເນາະ ວ່າເພິ່ນຢູ່ໃສ. ນີ້ ປ້າດໂທ້ ມາດອກໃຫຍ່ແທ້. ປ້າ ດອກສ່ຳມືເລີຍ. ນີ້ຄືຂຶ້ນຖ່າຍ. ໂອ້ ມື້ນີ້ງາມເວີຍນະນີ້. ປ້າດໂທ້ ໂອ້ຍ ຂ້າງໜ້າກໍອອກດີ. ໄປຖ້າໃສ່ບາດ ໄປຖ້າໃສ່ບາດກ່ອນ. ດຽວຊິໄປເຮັດກິນເນາະ ແລ້ວກະໄປກິນຢູ່ຕະຫຼາດ ໄປຫາແຕ່ງກິນ ກິນຍາມເຊົ້າ ແລ້ວກະໄປວຽກໄປງານເນາະ. ມື້ແລງເຈີກັນໃໝ່. ຕອນນີ້ຢູ່ບ່ອນເຮັດວຽກເນາະ ເຮົາກະບໍ່ມີເວລາຊິຈັດເຄື່ອງຈັດຂອງຢູ່ເຮືອນເນາະ ເຮົາກະຈຳເປັນຕ້ອງໄດ້ເອົາລິບບິ້ນທີ່ເຮົາຕຽມຊິຈັດງານນະ ມາເຮັດຢູ່ຕະຫຼາດເນາະ ມາເຮັດຢູ່ບ່ອນເຮັດວຽກເຮົາ ເພື່ອທີ່ມື້ແລງເຮົາໄປ ເຮົາຈຶ່ງຈັດທັນງານເນາະ. ດຽວມັນຊິບໍ່ເຊີໄພຣສ໌ເນາະ ດຽວບໍ່ແລ້ວນີ້ແຜນພັງນີ້ມັນເບິດເລີຍນະ. ນີ້ແລ້ວແລ້ວ ມີແຕ່ກັບບ້ານໄປ ແລ້ວກະໄປເອົາໄປຫ້ອຍໃສ່ກັບໝາກປຸງເປົ້າ ແລ້ວກະຕົບແຕ່ງໃນຫ້ອງເນາະ. ຊິເອີ້ນລາວມາແບບແຜນການຊິມີປະມານແບບວ່າ ລາວທຸກໆມື້ເນາະ ທຸກໆຕອນແລງລາວຊິໄປອອກກຳລັງກາຍ ຫຼືວ່າລາວຊິໄປສວນເນາະ ແຕ່ວ່າທຸກໆບ່ອນທີ່ລາວໄປຕ້ອງມີຂ້ອຍ ແຕ່ວ່າຂ້ອຍຊິບໍ່ໄປ ຊິຕົວະລາວວ່າເຈັບແຂນ ເພາະວ່າກະເຈັບແຂນອີ່ຫຼີ ກະຈົ່ມວ່າເຈັບແຂນໃຫ້ລາວໄດ້ຍິນຢູ່ແຕ່ເຊົ້າມານີ້ເນາະ. ແລະລາວກະຊິວ່າ ບໍ່ໄປບໍ່ເປັນຫຍັງ ແລ້ວກະຊິຕີຂຶ້ນໄປນອນ ແລ້ວກະຊິໃຫ້ນ້ອງ ຫຼືວ່າໃຫ້ຕາກ້ອງຫຍັງກະໄດ້ນຳລາວວ່າ ແມ່ ອັນນັ້ນນ້ອງເຈັບແຂນແຮງ ໃຫ້ລາວຂຶ້ນໄປເບິ່ງ. ຫຼັງຈາກນັ້ນລາວໄຂຕູ້ຂອງເຂົ້າໄປ ແລ້ວກະຊຶບໄຟເນາະ ແຕ່ວ່າສິ່ງທີ່ຄິດກັບຄວາມເປັນຈິງຊິເປັນແນວໃດ ຕ້ອງຖ້າຕິດຕາມເບິ່ງເນາະ. ອນນີ້ກໍເລີກວຽກແລ້ວເນາະ ກຳລັງຊິເມືອ. ໂມງກໍຢູ່ທີ່ ກີ່ໂມງເນ່ຍເດ້? ຕອນນີ້ຢູ່ທີ່ເວລາ 3 ໂມງເຄິ່ງແລ້ວເນາະ. ເຮົາກໍຊິກັບເມືອເຮືອນ ເມືອຕຽມແຜນການເຮົາເນາະ ໄປເບິ່ງວ່າເຈົ້າຂອງວັນເກີດເພິ່ນເຮັດຫຍັງຢູ່ເນາະ ໄປເບິ່ງເພິ່ນ ແລ້ວກໍໄປຫາແບບວ່າວິທີຊິເຮັດບໍ່ໃຫ້ລາວຮູ້ເນາະ. ດຽວຊິໂທປະສານງານກັບຮ້ານຂາຍເຄ້ກກ່ອນ ໃຫ້ເຂົາເອົາເຂົ້າໄປສົ່ງເນາະ ເຮົາຈຶ່ງບໍ່ໄດ້ອອກມາເອົາເອງ ເພິ່ນຈຶ່ງບໍ່ສົງໄສເນາະ. ໂອເຄ ດຽວໄປກ່ອນ. ບໍ່ໄດ້ໄປຍ່າງບໍ? ນະຈຸດນີ້ໄດ້ມາແລ້ວຈ້າ ເຄ້ກ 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 ໄດ້ມາແລ້ວ. ໄປແຊ່ຕູ້ເຢັນປະ ໄຂຕູ້ເຢັນຊິ. ໂອ້ ໄດ້ຢູ່ ໄດ້ຢູ່. ອັນນີ້ ຕົວນີ້ສຳລັບໃຫ້ ຕົວນີ້ຄືເຈົ້າຂອງຮ້ານເນາະ ໃຈດີໃຫ້ເຄ້ກມາເປັນຂອງຂວັນວັນເກີດແມ່ເນາະ. ໂອ້ໂຫ ພໍດີເຕັມຕູ້ເລີຍຮະ. ຕອນນີ້ເນາະ ແມ່ກະ ດຽວໄປເບິ່ງວ່າເພິ່ນເຮັດຫຍັງຢູ່ເນາະ. ໄປ ໂອ້ ເກັບເຫັດບໍ? ໄດ້ຫຼາຍຢູ່ບໍ? ໂອ້ ໂອເຄເນາະ ຕອນນີ້ແມ່ ໂອເຄເນາະ ຕອນນີ້ແມ່ກະບໍ່ຮູ້ໂຕເນາະວ່າຊິເກີດຫຍັງຂຶ້ນກັບລາວເນາະ ແຕ່ວ່າລາວກະຍັງເຂົ້າໄປຮົ້ວໄປສວນ ເຮັດວຽກເຮັດງານຕາມປົກກະຕິລາວເນາະ. ແຕ່ວ່າດຽວໄປຊື້ເຄື່ອງຊື້ຂອງມາ ແລ້ວກະຖ້າຄ່ຳໆໜ້ອຍໜຶ່ງເນາະ ແລ້ວກະຊິເຮັດການເຊີໄພຣສ໌ແຫຼະເນາະ. ແລ້ວກະຖືວ່າຈົບພາລະກິດຂອງຄລິບນີ້ເນາະ. ມາລຸ້ນຊ່ອຍແດ່ເດີວ່າຊິສຳເລັດຫຼືບໍ່. ໄດ້ເວລາແລ້ວ ໄດ້ເວລາແລ້ວ. ນີ້ຄືເຄ້ກເຮົາເນາະ ທຽນ. ນີ້ເນາະຄືເຄ້ກ ເຄ້ກອີ່ຫຍັງ 20,000 ກວ່າບາດເນາະ. ຕ້ອງມາລຸ້ນນຳກັນວ່າມັນຊິແມ່ນເຄ້ກຫຍັງກັນແທ້. ດຽວຈັດແຈງສະຖານທີ່ກ່ອນເນາະ ວ່າຊິຈັດຈັ່ງໃດຈັ່ງໃດ ແບບວ່າຍ່າງເຂົ້າມາ ປະມານແບບວ່າຍ່າງເຂົ້າມາຟຶບໆ ວ້າວ ເຊີໄພແລ້ວເຫຣີລູກ? ທຳໄມມັນຮົກຈັງເລີຍ ຫ້ອງຂອງລູກເນ່ຍ? ບໍ່ເປັນຫຍັງເນາະ ເຖິງຊິຮົກແດ່ກະອົດເອົາເນາະ ບໍ່ເປັນຫຍັງດອກແມ່ ເພາະວ່າລູກກະຢູ່ຮົກແນວນີ້ກະໄດ້ແລ້ວ. ໂອເຄ ດຽວຈັດການເລີຍເນາະ. ຮະ? ຈັກເພິ່ນເປັນຫຍັງແມ່ ຢູ່ເທິງມື້ໜຶ່ງນີ້ໂທລົງມາ. ເອີ ນີ້ ອີຫຍັງຫວະ? ອີຫຍັງອະ? Happy birthday to you. Happy birthday. ໃຈຫາຍອະຈິງ. Happy birthday to you. ເອົາບິກເດ້ ຈະຖ່າຍນຳເນາະຕິ. ເອີ ມາເລີຍ ເຂົ້າມາເປົ່າເຄ້ກ. ເຈົ້າມາແຕ່ໃສ? ເພິ່ນມາ ເວົ້າຫາຈົນເມື່ອຍ. ອ້າວ ວັນເກີດນີ້ກະຂໍອວຍພອນໃຫ້ແມ່ ຂາຍອອກໄວໆ ຂາຍອອກງ່າຍໆ ໄດ້ດອກ. ວ້າວ ເຊີໄພໄໝລະ? ກູລະວ່າໄຟຊອດມັນບໍ່? ນີ້ເດ້ ຮູບເຈົ້າ. ເອົາຮູບມາແຕ່ໃສ? ຮູບເຈົ້າເອງຫັ້ນແຫຼະ ໄປຄົ້ນມາວ່າຊິໄປລ້າງໄວ້ 5,000 ເສຍດາຍເງິນ. ອ່ະ ເປົ່າດຶງເລີຍ ເອົາອອກໄປປາດເລີຍບໍ່? ລົງມາຢູ່ລຸ່ມກໍໄດ້. ໄປປາດຢູ່ລຸ່ມບໍ່? ໄດ້ບໍ່ເດ? ແລະນີ້ກໍຄືອາຫານທີ່ເຮົາຊິລ້ຽງສະຫຼອງເນາະ ຄືບຸບເຟໝູກະທະ ບຸບເຟຊີ້ນດາດເນາະ. ດຽວໄປແຕ່ງກິນແຕ່ງຢາກກ່ອນເດີພີ່ນ້ອງເອີຍ. ຄືພອດໝົດບໍ່? ແຊບ ດິບນຳ ນັ່ງນຳຂ້ອຍກໍໄດ້. ຈະນັ່ງຄົນນີ້ ດຽວຂໍອະນຸຍາດໄປກິນແບບແຊບໆກ່ອນເນາະ. ຖ້າມັກຄລິບນີ້ກໍຢ່າລືມກົດໄລກົດແຊເນາະ ກົດຊັບສະໄຄຣບໃຫ້ແດ່ເດີ ແລະທີ່ສຳຄັນຢ່າລືມກົດກະດິ່ງເນາະ. ສຳລັບຄລິບນີ້ຂໍຕົວລາໄປກ່ອນ ບາຍ. ດຶງອອກ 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 ດຶງ ດຶງ ດຶງ. ໂອ້ ຂ້ອຍບອກເຈົ້າແລ້ວ ຄົນຄືຂ້ອຍມັນຊິທຳມະດາໄດ້ຢູ່ໃສ ຮະ? ດຶງ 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 ດຶງໂລດ ດຶງໄປ ດຶງໄປ. ໂອ້ ບໍ່ໄດ້ໄປ ດຶງໄປ ດຶງໄປ. ຍັງໄງດຶງໄປເລື້ອຍໆພຸ້ນແຫຼະ ຍັງບໍ່ດຶງ. ເອົາ ດຶງ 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 ກ່ຽວ ກ່ຽວ ເອົາ ເອົາ ຊິໄດ້ຈັກໃບ ກ່ຽວເອົາ ກ່ຽວເອົາ. ໂອ້ ຈັນຍືນເດີນີ້ເດີ ປີນີ້ ພຸ້ນຕໍ່ຢູ່ໄດ້ຫຼາຍເລີຍ. ປາດໂທ້ ດຶງໄປ ດຶງໄປ ດຶງໄປ. ເຄັກກວ່າກ້ອນມັນໃຫຍ່ ສະຫວ່ານນີ້ຫຼາຍ. ຍັງວ່າມັນລຸກຕື່ນນຳໂຕນີ້ແຫຼະ ເຄັກກ້ອນບໍ່ໄດ້ໃຫຍ່ຊ້ຳ. ໂອ້ ເງິນປອມຫຼືເງິນແທ້ເລີຍ. ໂອ້ ໃສລະບິກ ມາເບິ່ງແດ່ບິກ ບິກ ມາເບິ່ງແດ່ນີ້. ໂອ້ຍ ເຄັກກ້ອນນີ້ມີໃຈ. ຂ້ອຍບອກເລີຍ ເຄັກກ້ອນໜຶ່ງ 5 ລ້ານປາຍ. ດຶງເທົ່າໃດກໍບໍ່ໝົດຈັກເທື່ອຫວາ. ເຄັກກ້ອນນີ້ສະມາໃຈຫຼາຍແທ້ພຸ້ນ. ກຳໄລເດ້ນີ້ ເຄັກກ້ອນນີ້ແນ່. ເອີ ກຳໄລອີ່ຫຼີ ເຄັກກ້ອນນີ້. ດຶງອັນແຮັບປີ້ເບີດເດຂຶ້ນມານີ້ ໂອ້ຍ ສາທຸໃຫ້ລູກຮັ່ງລູກມີລູກລວຍກວ່ານີ້ເດີ ໄດ້ຂ້ອງຄໍພວງມາໄລເງິນ. ອ້າວ ໂອ້ຍ ສຸດທ້າຍກໍເປີດເນາະ ລຸ້ນແຕ່ດົນວ່າລາວຊິເປີດຫຼືບໍ່.